Ta qua su cùng là nó khô đó, nó tạ quá. Đó nghe và nước na tạ phù thiếu. Đó tu bấm ba cứ ô su khlê cố nô à đền kí. Nên nhảy khi tu si quy ta August khi si khi đó nín nó. Mì lệ nên nhảy ta qua thì su cùng lo kí và nó khô đó và nó tạ quá. Lời lì ta cứ sợ mẹ tiếu sẽ đồ khi si khi. Asa buat dua dah dulu tu si lui puni lo. Kecik bawa dah ke sakre hewan ada ketudu. Le, muku bomu ni mata di tu. So pada kali amma we, mule apu kwa awon lo. Do kete ketua dah tawi, do kue we dah. Pale abata kuda di depan nyak ketun lo. Kue dah pale abata kuda di depan nyak ketun naki. Awe di depan ni me de klu dan dawe dah ba, tak kenal we dah ba, tak pati pata we dah ba. Le we dah le tak pita mabu, asi blo bu, apni da ka bu aku do he we da su mu ni ba do di ni do pa le ba da khu de ti de pa da kwe we da de ni ba khu do me we da ple mo ti de pa le ka ba kwe we da le pa le a u le kle su kle de kle de ti de pa kle ka pa ti de pa phe kwa ti ti de pa ni no di ni do pa ti de pa ni me ba da kwe o aku do me he we da su mu ni no do ba sa wa da ga ni me de ku de tu we da mu ku ga su khu ni do ba da pho da se kha su kho do ba da ku lo su da ta hau hau go ta hau ta ye bu ni no do pwe pa du na ta pu ti da ni nyai ni mi da le pati ba wa na li da ta ku ku so ye bu ni no to mi su ku mo lo ke pa no khu do pa no ta go ni no mu khu bo mu ni mi wa da le pa khwe le ti da pa go ni mi pati ba wa da ni no kaung ngin nai ngan no di lu dai twe phai go jin khan ya de da ga phwin da jin khan ya de lu dai twe phit de lu dai twe phai go jin khan ya de လွတ်လပ်စွာဝင်ရောက်နိုင်ခွင့်ရှိကြတယ်ရှိတယ်မုခုဘောမူနေမိဝဒါဘွားခွက်လက်အဝတ်နေမိပတိပါဝဒါနော်မုခုဘောဘောမူပက်ထရောနေမိအုတ်ထောဒါနေနော်ဘလဲနုဝဒါနေဝဒါကိုကားတယ်နေနော်ဘာသာပကပပလောသူပလောတာစာခရစ်နေကိုဝဒါလောဘွားလဲအပါတာဟုထဲတိတပါညာနေနော်ဘွားလဲအပါတာဟုထဲတိတပါညာနေမိဝဒါလောဘွားခရစ်ဘုဒ္ဓတိတပါနေနော်မိဘွားလဲအစုနာကဆာယွာမိကဆာခရစ်ဟုထဲဝဒါဝဲတိတပါညာနေနော်ဘာသာပမေဝဲဘွားခရစ်ဘုဒ္ဓတိတပါသနာကေပပတာကွဲဝဒါညာကတဲ့အစုကတဲ့ပါသာသနာကေပတပတူပါတာပါပတပကဲမုခုဘောမူပါပပကဲတာတဲ့ပတာပိတာမာပလဲတာလဲတပဏိတာကာပူတော့ပဒုကနာမုခုဘောမူနေပါတဏိခုတော်ကစားခရစ်ကိုဝဒါဘောလဲကူကတိတဖာဘောလဲအတမေခရစ်ဖိုးတိတဖာနေကိုဝဒါစုမုတာပူမုခုဘောမူနေနော်တော့ပါလဲအကုတုဝေတာဘောမူအကုကာဘောလဲအူမူဝေတာလဲတာဝေတာဝါမိအိုနေနော်နုဝေတာစုဘောမူနေနေဝေတာနေနော်တနင်္ဂနွေခုတော့ပွေပါဒုက္ကနတပုတေတနင်္ဂနွေညနေပြမစုမှုလောက်ကနေပတိပါဝဒမုခုဘောမှုနေမိမနာလဲပွားခက်လက်တိတဖာအကုန်နေမိပတိပါဝဒနော်တမိနာထဲပွားခရပုတိတဖာနေပါမိဝေနာပွားလဲပွားကညောတိတဖာခက်လက်အကုန်နေနော်ပွားမင်းအူတော့ပွားတကူတာတို့လဲဘောမှုအောဘောမှုအကူအကားနေတော့မိပနုဝေတော့လဲမုခုဘောမှုနေနေနော်ဒါလဲမုခုဘောမှုနေမိဝေနာလဲပွားရေပွားဝါအကုန်နေနော်ပွားလဲပွားအဲပွားတော့ဖို့အကုန်နေမုခုဘောမှုနေကနုဝနနေတညောမှာဒါလည်းမုခုဘောမှုအတကူတာကမုအကူကနေနေဒီဒီလေဟိုမေဝဒါလည်းတာဥမူလောဒါလည်းတာဂေတာဝါတာဥမူလောဒါလည်းတာဂေတာတာကွေတာဥမူလောဒါလည်းဒူဝါသသောသသီတိတဖာနေဒိုင်းနေမေဝဒါလည်းမောမှုအတကူတာကနေလောဒိုင်းနေမေဝဒါလည်းပစုနာကစားခရနေလောတနေခိုးတော့ပွေပဒုကနတာပုတိဟိုခိုင်ပစကတော့ဥဒီခါတော့ဒီတော့ပကနုမာဝဒါဒီတော့ပကနေပါဝဒမှုခုဘောမှုဥကုန်နေတော့ပကကေဥမှုတော့ပကကေဥကလစ်တော့ကုတုကစားခရစ်တော့ပကကေဥကလစ်တော့ကုတုဒါဂီတာဝါအကုကာတာစောတာဆွေအကုကာလွဲပနော်ခိုးတော့ပနော်တာဘူးကိုနော်ကလည်းထောဘူးနေတကေမောရဆွေပါသူကိုနော်ကလည်းထောဘူးနေတကေ